Ha thai nu shung a, ha thai gha khi a, ha thai ma la e. Mai a? U no ja bru lo we da, hai o we da ni, bia ma su tho li mai no ja bru no. Chali bia ma su tho di yo. Ghi a kamavasara tho dai, mai ma he kau tho, hai lo le lai no pe no tu ho. Chali bia ma su tho di yo, ghi a kamavasara tho dai. Ke ta ka de na di ma di ma ja de na di, ong gu ma ja de na di, e bau phu e bau ma na di ma ma ja de, na di ong lei ma ja de mo e ghi na di, kau a a phlo de, na di ma ta phla, na di chung mu ta phla de, na di thau mau ta la mau a a phlo de, e o si ja bru no, na di ma, na di e di ya long da, ki khai ko na di ma le e, na di du shung a, na di gha khi a, na di wong pwe a no ja bru, mai ha o le, metta karuna upekkha lo, mai ha e chen a phlo, mai ha yong ta a phlo, mai ha ta mau le a phlo. Mai a mai a lo. Ha e ta mau le a phlo pe no tu ja bru no. Na ma ma cha de ba de ma pe chai phau ji ong tong tu. Ha e ma ti cha ja bru. Ha e ba thai na ya ja bru na ya ma tho de ya. Ha ma ti cha du ghi pi ghi ha e ma ti ma cha la pha no ya ma ti cha le e. Ye e ma ti a phlo tho a phlo ta ja bru a phlo ma ki e. A phlo e ma ti ya tho ya ta ko di ya ma ki e. Ya ma ti cha la ma yo ghi e mu ya ma le e mu no. Mai ha o le mai ta mo ya mo ya no. Pe no tu si lo a phlo de la pha yo ye yong ta du ma lo a phlo kha yong ta la de ta ka de ho. Che yong ta la phlo di du a du ya. Ne yong ta phlo la pha no ma ma ti phlo long ne ya. Che yong ta la phlo ko di e o e thi e cha ja bru no mai tho ghi mo ya mo ya. A phlo e du a, a phlo e thong tho a ha, a phlo e ghi a ha de, a phlo ma o ma o de, a phlo e ghi a ha, a phlo e thong tho a ha de no, ha ba ta ba ma. Mai mudita tau za mo ya ta ka de no. Ne o pe no tu la pha no ja bru. Na ma cha de ba la che mu khu no ne. Na o ki ai tau za pe no tu e ni mu la ne yo ne, na ma thai a lu pro ra. Na ma ti ma cha la chi u mu khu o wi, o wi ong ti ya kle. Na thai o a, na thai o ba na le mai ta mu khu. Na thai o ba na le karuna. Na thai o ba na le mudita mu khu na ne ti yo na ma thai lu pro mu khu, mo ne lo mu khu. Mai a, na ma wai cha de ba de le chong, na le ma la e. Na e ma a phlo chai, a phlo e ma ha chai e. A ma le e. Ha du shung ai, ha gha khi ai. Ke ma ma cha o, ma ma cha o a o e ya. Ma ma cha no o ku a di lo. La no mo o ki, tau za ka phe mu khu o ki e ni, ku ka di. Ma pe khlu a lu zo do. Hei lu ka yo, ya ma e cha a phlo la ga lo mo e. Ya ma e cha a phlo hei lu ka yo, ya ma e cha ku a. Ya ma o ki o mai ta ma ni ka pe ku a di do. La a i hi, thong tho i la a i, te thi i shong i, khu la i Muslim, lau mi lau che o me ha ma ni pe pe lo. A phlo de la pha yo ka pe ya e cha ma ni ku a di do. Hei lu ka o ma e cha a phlo. Chai ka sa long tau ta ho no. Chai ka sa long tau ta lau kli lau che e cha e cha e ya. Lu ka khu da yo a phlo lau kli ya ma yong ta ka pe ya ma yong ta ma ni ku a di do. Khlu a lu zo. Hei lu ka. Mong mi mong, mong thau mong nau mi ta ku khong thai la. Mong thau nau mong thau nau mi ta ku nau khong thai la phong ku phong la. Ta ta wa de lau kli. A wi e cha lau kli. A wi yong ta ni lau kli. A wi ta mau ni lau kli. Phlo la ngau, e ti ba ka to cho o ma mai ne. A wi ma wai cha de ba de la phla, cha de ba de la che la khle mu khu. A wi o ki o ta ni a pe tu la pha no. A wi a long tho a tho a, cha tho a tho a e ti. Mo ya mo ya. ဒါကြောင့် ဒို့မေတ္တာစွမ်း ကမ္ဘာလွမ်း အေးချမ်းကြပါစေ။ ဒို့ကရုဏာစွမ်း ကမ္ဘာလွမ်း အေးချမ်းကြပါစေ။ ကိုးနာရီထိုးအောင်မနဲ့။ ကိုကြီးတို့ ကယ်အောင်နဲ့။ ချိုးဖားဆောင်အောင် ကိုကြီးတို့ ကယ်အောင်နဲ့။ တမွဲသူ ကဲ တကာတဲ နာသီယါသလော အါလီဆာနဲ ဟမါသီကူဝါဒီလော ဟတဖျါသီနီ အီကူဝါဒီလော ဟအပျီနီ အီကူဝါဒီလော။ လါနီဘိုသီ ကၢၢ်ကစၢ်ကလိလော နအပျီသဲလကၠိနီ နယွဲကၠီလခံဟီ နကပ့ၢ်ကၠဲဖိကၠီ အီသိနမူခိ နအ့မၤသံဘၣ်ထဲနၤယါ နအီဂုဘၣ်ထဲနၤယါ နအီလီၢ်ဘၣ်ထဲနၤယါ လဖၢနၤယါမထိတဲယၤနီ နၤယါထိလၢအ့ယၤ ကၢၢ်ကစၢ်ကလိလော ကဲ ဆသိသး ဟမၤသံဆလဖျိ ဟထီဝဲနံၤ ယမၤသံဆလအ့ ထီဝဲ ယအီဂုဆလအ့ ထီဝဲ လါနီဘိ ယမၤမါဂီၤယၤ က့ၤခဲဝဲ ယမၤလအ့ ဒူၡိဝဲဂၤဃ့ယဲ သိသးသဲ ဆဲးဖျံးဟီဝဲ ဘၣ်အိၣ်က့ၤသိသးဘ့ၣ်သံလဲၣ် လုၵ်ၵၢ်ခိၣ်ဒၣ် ဟမနံၤလီကျံၤ ယအဲၣ်ဆၢနံၤကိးဂၤဒဲး ကပ့ၢ်ယအဲၣ်ဆၢမနံၤကိးဂၤဒဲးသိး ကပ့ၢ်ယယီၢ်သးမနံၤကိးဂၤဒဲးသိး ကပ့ၢ်ယသးမီဆၢမနံၤကိးဂၤဒဲးသိး ယမထဲအိၣ်အဘ့ၣ်နီၣ်သိးနီၣ်ထံ ယဆဒဲးဘးသဲလဖးနီၣ် အဝ့ၢ်နီၣ် ဟမလီၤဘ့ၣ်သံလဲၣ် ဟကးပထံၣ်ယဲဒၣ်ဒၣ်လီၤယၤ လီၤကွဲလီၤမၤလီကျံၤ မထဲနၤယါမကဲၤဒဲးယၤနီၣ်တဂၤလဲၣ် မထဲနဝဲလဲၣ် လုၵ်ႈပြိဖၢ ကၢၢ်ကစၢ်ကလိ အီသိဝဲဒၣ်ထိလဖျိယိာ် မူခိၣ်ကးမနံၤမူခိၣ်အ့အ့ ကၢၢ်ကစၢ်ကလိ ဆခိးဆတၢ်ဒူမး ယအ့ၣ်ဆိၣ်နါ ယဆလးသမါဆချါ ခိမနါယိာ် ယသးဝးထိဝးတဲာ် ယဘၣ်ကတီၢ်ခဝီဆၢ ယအ့ၣ်သံယဘၣ်ထဲနၤယါလီၤယၤဘိ ကၢၢ်ကစၢ်ကလိ ယဂၢၢ်အကၢၢ်ကစၢ်ကလိ လၢယဆလးသမါဃီထီ လၢကၢၢ်ကစၢ်ကလိဃီထီ ဘၣ်ဒိဝဲသးအ့မုၢ် ကၢၢ်ကစၢ်ကလိဃီဝဲထီဘ့ၣ်နီၣ်သိးနီၣ် ယသးသံဃုယီၤ ဘၣ်ဆၣ်နီၣ်လၢယဆဒဲးဘးအီလပဝါသးလီၤဧဲ ကးမနံၤလီၤမဲဧါ ကၢၢ်ကစၢ်ကလိလီၤအဘ့ၣ်နီၣ်သိး ယသးသဲမီလီၤဝဲဒၣ် အဘိက္ခန္တံ ဘန္တေ အဘိက္ခန္တံ ဘန္တေ မြတ်စွာဘုရားရဲ့ တရားဓမ္မဒေသနာတော်က အလွန်နှစ်သက်ဖွယ်ကောင်းပါပြီစွာ။ အဲ့ဒါဆိုရင် ဘုရားတပည့်တော်က သာဝကအဖြစ် ဣဇတိကေ ပါဏုဗေဒံ သရဏံ ဂတန္တိ အဝ့ၢ်နီၣ် မ့ၢ်အဖျိး ဗုဒ္ဓဖၠၣ်သၣ်မွဲဟီ ကးမနံၤနီၣ်ဟီ မ့ၢ်အဖျိး ဖၠၣ်သၣ်ဟဲဟီ အဝ့ၢ်ဂၢၢ်နၤ ကၢၢ်ကစၢ်ကလိထီနီၣ် သရဏဂုံ စောင့်တည်သွားတယ်၊ ဥပါဒကအဖြစ် ခံယူသွားတယ်။ ဣဇတိကေ ပါဏုဗေဒံ သရဏံ ဂတန္တိ စၢ်နံၤလနံၤယိာ် ကစၢ်ဘျဲၣ် မနဲအီသးကၢၢ် မနဲအီသးထီ မနဲအီသီၣ်ထံဆါယီ နဲကျီဆလၢအဂုၤအဂၤလၢအ့ကၢၢ်နီၣ် အိၣ်လုၢ်ကၢၢ်ကစၢ်ကလိ မ့ၢ်ယၤအဝ့ၢ်တိာ်ပာ်လီၤမ့ၢ်သး အသီၣ်ခါသ့ နဲအီကၢၢ်အ့ဖျိးနီၣ် နဲအီထီအ့ နဲအီသီၣ်အ့ အဆလးသမါဃီထီ လၢကၢၢ်ကစၢ်ကလိဃီထီနီၣ် အသးသဲအီလဲၣ်အီနၤသး အသးသဲဃုယီ အသးသဲမီ အသးအဝ့ၢ်ဝ့ၢ်အီၤမ့ၢ် ဗုဒ္ဓဖၠၣ်သၣ် နဲအီမ့ၢ်ကၢၢ်ထီသီ မ့ၢ်ယၤနီၣ် ကဲ တကးသဲန့ၣ် အၢနီၣ်လဂၤမူဒါယိာ်တကးသဲ မွဲနီၣ်သိး ဟဆူဖးဆှီၣ် ဟမပထီဝဲလီၤ မၤဘျီမီၣ်န့ၣ်ကိးဂၤဒဲး ဒိၣ်မ့ၢ်တၢ်စွၢ ကမ္ဘာလွှမ်း အေးချမ်းကြပါစေ။ ဒိၣ်ကရုဏာစွမ်း ကမ္ဘာလွှမ်း အေးချမ်းကြပါစေ။ ဒိၣ်မုဒိတာစွမ်း ကမ္ဘာလွှမ်း အေးချမ်းကြပါစေ။ ဒိၣ်ဥပေက္ခာစွမ်း ကမ္ဘာလွှမ်း အေးချမ်းကြပါစေ။ ဒ့ဟသးမၢတၢ် ဟဲလုၵ်ႈကၢ် ဆူချ့ဒၣ်ဝ့ၢ်ကိးအဂၤ ဒ့ဟယီၣ်သးသး ဟဲလုၵ်ႈကၢ် ဆူချ့ဒၣ်ဝ့ၢ်ကိးအဂၤ ဒ့ဟသးမီသး ဟဲလုၵ်ႈကၢ် ဆူချ့ဒၣ်ဝ့ၢ်ကိးအဂၤ ဒ့ဟအူဘဲခါထီဂံၢ်အွၣ် ဟဲလုၵ်ႈကၢ် ဆူချ့ဒၣ်ဝ့ၢ်ကိးအဂၤ ပစာသမ္ပါ သုတ်တေယံ ဒုဂုဋ္ဌာ ဟောတု သုမင်္ဂလာ။ ဒုသိဒု ဒုက္ခတိ ဃာမိ ပူရေတု သဗ္ဗပါရမိ ပစသဗ္ဗ မူမူခွါခွါ ပေါပေါရှာရှာ သခမလူ ကိုတီကိုဂါ စာမွေးဂဲကုတ် ထုံလောက်ခလာ သုတ်သယံတု မိမောဂီ ဝါမောသုမောသ မိကဲလဆိုင် ကိုမူနာ သုမင်္ဂလာ မင်္ဂလာ ပျေရှုံ တောက်ပိုင် ကိုဖျို ရှုမောဘောယော မိမောဝွန် ဝဋ္ဌာ ဟောတု ထုံးစဖုံ ဝါသုဝိသယွာ ဂဲထုံးဂဲလာ ကုသုတ ဒုက္ခတိ ဃာမိ မထိုင် နိဟနာ ယတ ဒုစရောင် စိမိတ် ထုံးမ စလဂီ ထုံလောက်ခလာ နောအို ဒုသိဒု မူမူခွါခွါ ကုဂါဒိ ပေါပေါရှာရှာ ဘာဝောသွီ မဘာလဟီ ဂါဟီ ကဲလာ ကုဂါဒိလော သဗ္ဗပါရမိ မနိ ဝါမွဲပတုံ သန်ချိ ထုံးမ ထောအဖရုံ ပါရမိ အရှုံ နောအို ပူရေတု လကျာလထော ဒိရှာ ထောင်ထော ကလုကျုပတွီ ကဲလာ ကုဂါဒိလော။